ອາດຕະມາເຊື່ອວ່າໂຍມຫຼາຍຄົນນີ້ ຊິເຄີຍເຈີບັນຫາອີກບັນຫາໜຶ່ງ ກໍຄືມີຄົນມາໃສ່ໄຟຕໍ່ເຮົາ ມາໂກດເຮົາ ບໍ່ຖືກໃຈເຮົາບາງສິ່ງບາງຢ່າງ. ຖ້າເມື່ອເຮົາເປັນຕົ້ນເຫດ ເຮັດໃຫ້ເຂົາໂກດ ເຮັດໃຫ້ເຂົາໃສ່ໄຟ ຂໍໂທດຄຳດຽວໂຍມ ໂລກປ່ຽນເລີຍ ຈາກສະຖານະການຕຶງຄຽດ ກະຊິມາເປັນປົກກະຕິ. ແຕ່ຖ້າເຮົາຂໍໂທດເຂົາໄປແລ້ວ ເຂົາບໍ່ໃຫ້ອະໄພ ອັນນັ້ນມັນກະເປັນເລື່ອງຂອງເຂົາແລ້ວ ມັນເປັນບັນຫາຂອງເຂົາ ບໍ່ແມ່ນບັນຫາຂອງເຮົາ. ຢ່າຊິໄປຖຽງ ແມ່ນຖຽງກະບໍ່ມີອີ່ຫຍັງດີຂຶ້ນ ໃຫ້ເຮົານິ່ງງຽບເສຍ. ແຕ່ຖ້າເມື່ອເຂົາມາໃສ່ໄຟຕໍ່ເຮົາ ມາໂກດເຮົາ ທັງໆທີ່ວ່າເຮົາບໍ່ໄດ້ເຮັດຫຍັງໃຫ້ເຂົາ ການງຽບກໍເປັນວິທີດີທີ່ສຸດອີກຄືກັນໂຍມ. ເຮົາຢ່າຊິໄປເພີ່ມໄຟໃສ່ເຂົາ ເພາະວ່າການໄປເພີ່ມໄຟ ໄຟມັນແຮ່ງລຸກແຮງ ບໍ່ມີຈົບມີສິ້ນ. ຖ້າເຮົານິ່ງປັບ ດຽວໄຟມັນກໍມອດໄປເອງ. ເຮົາຢ່າຊິເອົາພິມເສນໄປແລກກັບເກືອ ມັນບໍ່ຄຸ້ມ. ຈະເລີນພອນ.